འི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་དང་རྒྱ་གར་གཞུང་ངི་པྲིན་སི་པལ་སའེན་ཊི་ཕིག་ཨེཌ་ཝའི་ཛར་པྲོ་ཕེ་སར་ཀེ་བི་ཇེ་ར་གྷ་ཝན་ཉིས་ཀོའི་ཟུང་འབྲེལ་ལ་དེ་རིང་ལེ་དང་ཀར་གིལ་ལི་ཕི་ཡ་ཨེས་ཊྲོ་ནོ་མི་ལེབ་རེ་རེ་ཝར་ཅུ་ཨལ་གྱུད་དེ་འགོ་འཛུགས་རྟེན་འབྲེལ་ཛད་དེ་ནོག། ཀོ་བིཌ་19་ནད་ཡམས་ནེ་རང་གཞན་ཚང་མ་སྐྱོབས་ཏེ་བོར་ཅེས་སི་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་མི་མང་གུན་ལ་ཀོ་བིཌ་ཏི་SOP་གུན་ནི་ཀ་དམ་པོ་ཉམ་པོ་ལག་ལེན་ཅོ་ཅེས་སི་བཀའ་ཁྱབ་སྤེལ་ཏེ་ཡོད་དེ་ནོག། ཡང་ལ་དྭགས་དབུས་གཞུང་མངའ་སྡེ་ལེ་རྫོང་ངི་ནང་ང་ཐོ་རེས་ཀོ་ཤལ་མེ་ལ་དང་འབྲེལ་ཏེ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་ལས་གྲྭ་ཚོགས་ཤེས་ཨིན་ཁན་བོའི་ཕི་ཡ་གྲ་སྒྲིག་གུན་ཆ་ཚང་གྲུབ་སྟེ་ཡོད་དེ་ནོག། Prime Minister's Kaushal Vikas Yojana ནང་ལོགས་ཀ་རྩལ་ཡར་རྒྱས་སི་འི་སྦྱོང་བརྡར་བོ་གྲ་སྒྲིག་ཛད་དེ་ཨིན་ནོག། ཡུལ་ལི་ནང་ང་ཀོ་བིཌ་19་ནད་པ་གུན་ནི་གྲངས་ཀ་ཡང་སྐྱར་རྒྱས་སེ་ཨིན་ནོག། ཏེ་ཕི་ཡ་སན་ཁན་ལྷན་རྒྱས་ལ་ཞུ་བ་ཨིན། ཀོ་བིཌ་ནད་ཡམས་དང་འབྲེལ་ཏེ་སྤེ་ར་གུན་ནི་ཀ་སྣང་མེད་ཅོ་བ་མ་ཛད། འི་ནད་ཡམས་ནེ་སྐྱོབས་ཏེ་ཞུགས་ཤེས་སི་ཕི་ཡ་ཐབས་ལམ་གསུམ་མི་ཀ་ལག་ལེན་ཅོ་བ་ཛད། ཡང་དགུང་ལོ་45་སང་ཆེ་ཡ་ཁྲོམ་མི་ཚང་མས་ཀོ་བིཌ་ཝེག་སིན་སལ་ལ་ཛད། རང་གཞན་ཚང་མ་ཀོ་བིཌ་19་ནད་ཡམས་ནེ་སྐྱོབས་ཏེ་ཞུགས་ས་ཛད། ཡང་ཁ་རས་སལ་ཅེས་དོ་གཇ་གི་དུ་རི་ཡང་ན་གཅིག་དང་གཅིག་གི་བར་ལ་བར་རྒྱང་བོར་ར་ཛད་ཅེས་དང་རང་རང་ངི་ཕྱག་དང་ཞལ་གདོང་གུན་ཏུས་གུན་ལགས་མོ་བོར་ར་ཛད་ཅེས་སི་ཐབས་ལམ་ལ་མོ་གསུམ་མི་ཀ་ལག་ལེན་ཅོ་བ་ཛད། ཀོ་བིཌ་19་ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་བཀབ་ཅེས། དོ་གཇ་གི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་ཞུགས་ས་ཛད། རང་དང་ཉམ་པོ་གཞན་མའང་སྐྱོབ་པ་ཛད། དེ་རིང་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་པྲོ་ཕེ་སར་ཀེ་བི་ཇེ་ར་གྷ་ཝན་པྲིན་སི་པལ་སའེན་ཊི་ཕིག་ཨེཌ་ཝའི་ཛར་ཉིས་ཀོའི་ཝར་ཅུ་ཨལ་གྱུད་དེ་ཟུང་འབྲེལ་ལ་ལ་དྭགས་སི་སློབ་ཕྲུག་གུན་ནི་ཕི་ཡ་ཨེས་ཊྲོ་ནོ་མི་ལེ་བོ་རེ་ཊོ་རི་ཉིས་སི་འགོ་འཛུགས་རྟེན་འབྲེལ་ཛད་དོག། ཨེས་ཊྲོ་ནོ་མི་ལེབ་གཅིག་པོ་ཀེན་དྲ་བི་དྱ་ལ་ཡ་ལེ་དང་ལེབ་ཉིས་པ་བོ་ཀེན་དྲ་བི་དྱ་ལ་ཡ་ཀར་གིལ་ལི་ནང་ང་གཙོ་གཞུང་ངི་པྲིན་སི་པལ་སའེན་ཊི་ཕིག་ཨེཌ་ཝའི་ཛར་ལས་ཁུངས་སི་ཤིབ་ནན་དར་ཕའུན་ཌེ་ཤན་ནི་སྦྱིན་བདག་ཛད་དེ་ཙུགས་ཏེ་ཡོད་དེ་ནོག། འི་ཏུས་གསུང་བཤད་སལ་ལིན་ཅིག་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རིས་ཨེས་ཊྲོ་ནོ་མི་ལེབ་གུན་ལ་དྭགས་སི་ནང་ང་སློབ་ཕྲུག་གུན་དང་གཞོན་སྐྱེས་གུན་ཚུགས་པ་མན་པ་འི་བོ་ལ་དྭགས་སི་ནང་ང་ཨེས་ཊྲོ་ཊུ་རི་ཛམ་མ་ཡར་སྐྱེད་བཏང་ཅེས་སི་ཕི་ཡང་ཕན་ཐོགས་ཅན་ལུས་ཤེས་ཨིན་ནོག་མོལ་ཏོག། ཁོང་ངིས་ཨན་ལེ་ཌརཀ་སི་ཀའི་སེན་ཅུ་རི་ཚུལ་ལ་ཡར་སྐྱེད་བཏང་སྟེ་ལ་དྭགས་སི་ནང་ང་གཞོན་སྐྱེས་གུན་ནི་ཕི་ཡ་ཝར་ཅུ་ཨལ་ཊུ་རི་ཛམ་མི་སྐབས་ཕིང་ཐུབ་ཅེས་ཡོད་དེ་ནོག་མོལ་ཏོག། ཁོང་ངིས་པྲོ་ཕེ་སར་བི་ཇེ་ར་གྷ་ཝན་དང་ཁོང་ངི་ཊིམ་མ་ལ་དྭགས་སི་ནང་ང་ཨེས་ཊྲོ་ལེབ་ཙུགས་ཀ་ཛད་ཅེས་པ་ཐུགས་རྗེ་ཆེ་ཞུ་བ་ཛད་དེ་ཅིག་ད་རུང་ངང་ཨེས་ཊྲོ་ཕི་ཟི་སིསཊ་མཁས་པ་གུན་གྱུད་དེ་སྦྱོང་བརྡར་དང་གསུང་བཤད་དེ་གྲ་སྒྲིག་ཛད་ཅེས་དང་ལ་དྭགས་སི་ནང་ང་གཞན་ཡང་ལེབ་10་ཐེབས་པ་ཙུགས་ཅེས་སི་ནང་ང་རོགས་ཛད་དགོས་མོལ་ཏེ་ཞུ་བ་ཕུལ་ལ་ཛད་དོག། འི་ཏུས་ལ་དྭགས་ཞང་ཞུང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་དང་ཀར་གིལ་ལི་སྡེ་དཔོན་ཕི་རོས་ཨཧ་མད་ཁཱན་གུན་ནི་སང་གསུང་བཤད་སལ་ཏོག། ཡང་ལ་དྭགས་སི་ནང་ང་ཨེས་ཊྲོ་ལེབ་གུན་ཙུགས་ཅེས་སི་ནང་ང་འགོ་འཛུགས་ཀྱི་སྐྱོར་མ་ཛད་ཅེས་པོ་ལེཕ་ཊེ་ནེནཊ་ག་ཝར་ནར་ལ་ཐུགས་རྗེ་ཆེ་ཞུ་བ་ཛད་དོག། ཁོང་རང་ངི་གསུང་བཤད་དེ་ནང་ང་པྲོ་ཕེ་སར་ར་གྷ་ཝན་ནིས་ཨེས་ཊྲོ་ཕི་ཟིགས་སི་སློབ་ཚན་བོ་སྤྱི་ཚོགས་སི་དམིགས་བསལ་ལི་ཁག་ཅིག་གི་ཕི་ཡ་མན་པ་འི་བོ་རིགས་ཁག་ཚང་མའི་ཕི་ཡ་ཁྱེད་དགོས་ཤེས་ཁག་ཅན་ཨིན་ནོག་མོལ་ལིན་ཅིག་ལ་དྭགས་སི་ནང་ང་ཙུགས་ཁན་ཨེས་ཊྲོ་ནོ་མི་ལེབ་གུན་ནི་བཞག་སྟེ་ལ་དྭགས་པ་སློབ་ཕྲུག་གུན་ནི་ནང་ངང་གཟའ་སྐར་རིག་གནས་སི་ཐོག་ག་སློབ་སྦྱོང་ཅོ་ཅེས་སི་འདོད་པ་རྒྱས་ཏེ་ཚན་རིག་པ་དྲག་པོ་གྱུར་ཅེས་ལ་སྤོབས་པ་ཡར་སྐྱེད་ཅོ་ཅེས་ཨིན་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེའི་ས་ཞིང་བད་གེད་དང་ཤིང་ཏོག་བད་གེད་ལས་ཁུངས་སི་དྲུང་ཆེ་ར་བིན་དར་ཀུ་མར་རིས་དེ་རིང་རྫོང་ངི་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཀོཌ་ལིང་མོཐ་མེད་ཁན་ཅོ་ཅེས་སི་ཕི་ཡ་ལས་རྩིས་ཅི་རིགས་ཧྲུལ་ཏེ་ཡོད་དེ་སྐོར་ལ་སྐྱར་ཞིབ་ཛད་ཅེས་སི་ཕི་ཡ་ཚོགས་པ་ཞིག་འབོད་ད་ཛད་དོག། འི་ཏུས་འབྲེལ་ཡོད་ཁག་ཁུར་པ་གུན་ནིས་འབུ་ཚིགས་ཀྱི་འི་རིགས་སྟོན་ཐོག་དང་ཤིང་ཏོག་གི་ཀ་འཕེལ་ལིན་ཡོད་ཁན་བོ་དགག་ཅེས་སི་ཕི་ཡ་བ་ཡོ་ལོ་ཇི་ཀལ་ཚིར་ཀ་ལག་ལེན་ནི་ནང་ང་ཁྱོང་ཡོད་ཁན་དང་འི་སྐོར་ལ་མི་མང་གུན་ནི་ནང་ང་ཧ་གོ་དང་ཤང་སྐུལ་ཛད་དིན་ཡོད་ཁན་ནི་སྐོར་ལ་ཤད་ད་ཛད་དོག། འི་ཏུས་དྲུང་ཆེས་དཔོན་པོ་དང་ལས་བྱེད་པ་གུན་ལ་འི་ཐོག་ག་ལས་འཆར་ཨེ་པི་རིལ་ལི་ཟླའི་ཚེས་1་ནེ་ཕར་ལ་འགོ་འཛུགས་ཅོ་དགོས་མོལ་ཏེ་བཀའ་སྤེལ་ལ་ཛད་དོག། ལ་དྭགས་ཞང་ཞུང་ཚོགས་པའི་དུད་འགྲོ་དང་ར་ལུག་རྒྱུད་སྤེལ་ལི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཛིས་དེ་རིང་Agricultural Technology and Management Agency ཨཱཏྨ་འཆར་གཞིའི་ནང་ལོགས་ཀ་ཅང་སྤེའི་དུད་འགྲོ་རྒྱུད་སྤེལ་ལི་གཙོ་གནས་ནེ་ས་བད་དང་དུད་འགྲོ་སྲ་སྐྱོང་ངི་ནང་ང་ཞུན་ཏེ་ཕྱག་ལས་ཛད་དིན་ཡོད་ཁན་ཞིང་བད་པ་གུན་ནི་སྡེ་ཞིག་ཤེས་རྒྱ་འཕེལ་ཅེས་སི་ལྟ་སྐོར་ཞིག་ག་ཆ་དར་བསྟན་ཏེ་ལམ་བཅུག་ག་ཛད་དེ་ནོག། ལྟ་སྐོར་ལ་སྐྱོད་ཁན་གུན་ནི་ཁྲོད་དོལ་བུག་ཉོ་མ་སག་ཏི་ཁ་རུ་ཆུ་ཤོད་དང་ཁྲིག་སེ་རྫོང་ཁག་གུན་ནེ་ཞིང་བད་པ་གུན་ཞུགས་ཏེ་ཡོད་དེ་ནོག། ཡང་ཁོང་གུན་ནིས་ཞག་མ་གཉིས་སི་ཤེས་རྒྱ་འཕེལ་ཅེས་སི་ལྟ་སྐོར་རི་རིང་ལ་ཨག་གླིང་ངི་ཕཱམ་ཌི་ཧར་དང་སྐའུཊ་ཙོགས་སི་གཙོ་གནས་གུན་ནི་ལྟ་སྐོར་རང་ཛད་ཅེས་ཨིན་ནོག། འི་ཏུས་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཛིས་དུད་འགྲོ་རྒྱུད་སྤེལ་ལས་ཁུངས་སི་ཕྱོགས་ནེ་གྲ་སྒྲིག་ཅོ་ཨིན་ཡོད་ཁན་འི་ལྟ་སྐོར་རི་རིང་ལ་ཞིང་བད་པ་གུན་ནིས་བཟོ་ཐབས་དང་ཚིར་ཀ་སོ་མ་ལག་ལེན་ཅོ་ཨིན་ཡོད་ཁན་གུན་ནི་སྐོར་ལ་ཧ་གོ་སྟེ་ཏེ་གུན་སྟིང་ཞིན་རང་རང་ཞིང་ངི་ཀ་ལག་ལེན་ནི་ནང་ཁྱོང་ཅེས་སི་བརྩོན་འགྲུས་ཛད་དགོས་མོལ་ཏེ་བསླབ་བྱ་སལ་ཏོག། འི་ཏུས་དུད་འགྲོ་རྒྱུད་སྤེལ་ལས་ཁུངས་སི་དཔོན་པོ་ཆེན་མོ་ཌོག་ཊར་མུ་ཧམ་མད་ཨིག་བཱལ་དང་གཞན་དཔོན་པོ་གུན་ནང་ཞུགས་ཏེ་ཡོད་པིན་ཞུ་རུག། བཟོ་ཐབས་སི་ཡོན་ཏན་དང་རྩལ་ཡར་རྒྱས་སི་སྐོར་རི་ལས་ཁུངས་སི་ཕྱོགས་ནེ་ལ་དྭགས་སི་ནང་ང་གོ་མ་ཞིག་རང་གྲ་སྒྲིག་ཅོ་ཨིན་ཡོད་ཁན་ཀོ་ཤལ་མེ་ལ་དྲང་པོ་གྱུར་ཅུག་ཅེས་སི་ཕི་ཡ་ཅི་ས་ཐོག་ནེ་ལས་ཚིར་གུན་དང་གྲ་སྒྲིག་གུན་གྲུབ་ཨིན་ཡོད་དེ་ནོག། ལེ་རྫོང་ངི་ནང་ང་ཀོ་ཤལ་མེ་ལ་ཐོ་རེ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་འགོ་འཛུགས་ཆ་ཅེས་ཨིན་ནོག། ཀོ་ཤལ་མེ་ལའི་ནང་ང་ཁག་ལེན་ཁན་གུན་ནི་ཕི་ཡ་ཏུས་སི་ཀ་ལས་སྡེའི་ནང་ང་ཐུས་ཐུབ་པ་ཅོ་ཅེས་ལ་ཐོ་རེ་སྔ་ཏོའི་ཆུ་ཚོད་9:30 ཀ་ལྕོག་ལམ་སར་ཟམ་པ་དང་སྐལ་བཟང་གླིང་ངི་མ་ཎི་ཚེ་རིང་གུན་ནི་ཀ་ནེ་བས་སི་ཞབས་ཏོག་ལེན་ཐུབ་ཅེས་སི་གྲ་སྒྲིག་མཛད་དེ་ཡོད་དེ་ནོག། ཀོ་བིད་ནད་ཡམས་སི་བཞག་སྟེ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་གྲངས་ཀ་མང་པོའི་ནང་ང་གཞོན་ནུ་གུན་ལས་སྡེའི་ནང་ང་ཐུས་ཐུབ་ཅེས་མེད་ཅེས་པོའི་ཐུགས་འདོད་ཡོད་ཁན་གུན་ནི་ཕི་ཡ་ཝར་ཅུ་ཨལ་གྱུད་དེའང་ལས་སྡེ་བོ་ཕེས་བུག་གི་ཀ་རྐྱང་ད་གཟིགས་ཐུབ་ཅེས་སི་གྲ་སྒྲིག་ཅོས་ཏེ་ཡོད་དེ་ནོག། པྲ་དྷན་མན་ཏྲི་ཀོ་ཤལ་བི་ཀཱས་ཡོ་ཇ་ནའི་ནང་ལོགས་ཀ་གཞོན་ནུ་གུན་ནི་ནང་ང་སྐིལ་རི་སྐིལ་དང་ཨབ་སྐིལ་ལ་ཡར་སྐྱེད་བཏང་ཅེས་སི་དམིགས་གཞི་དང་ཉམ་པོ་འི་ལས་སྡེ་བོ་གྲ་སྒྲིག་མཛད་དེ་ཅིག་ཨིན་ནོག། ལ་དྭགས་པུ་ལིས་སི་ཕྱོགས་ནེ་SSC་GD CAPF ནང་ང་ཀོན་སི་ཊེ་བལ་SSB་ཙོགས་སི་ནང་ང་འབྲི་རྒྱུགས་དང་པོའི་འབྲི་རྒྱུགས་གུན་ནི་ཕི་ཡ་ཞག་མ་15འི་ཀ་རི་ཡར་ཀའུན་སི་ལིང་དང་ཀྲེཤ་ཀོར་སི་གུན་རིན་མེད་པ་འི་ནལ་ཟླའི་ཚེས་30ནེ་ཕར་ལ་ལེ་རྫོང་ངི་ཐུགས་འདོད་ཡོད་ཁན་རེ་ལྟོས་པ་གུན་ནི་ཕི་ཡ་གྲ་སྒྲིག་ཅོ་ཅེས་ཨིན་ནོག་ཞུ་རུག། ཐུགས་འདོད་ཡོད་ཁན་འཛིན་གྲྭ་10པ་ཐོན་ཏེ་ཨིན་ཁན་དང་རང་ལོ་28སང་ཆུང་ང་གུན་ནི་ཉེ་འཁོར་རི་པུ་ལིས་སི་ཊེ་ཤན་ཏེ་མན་ན་ཌིས་ཊིག་པུ་ལིས་ལའིན་ལེ་ཀ་རང་རང་ངི་མིང་གུན་རེ་ཇིས་ཊྲེ་ཤན་ཅོ་གོས་ཏེ་ཨིན་ནོག་ཞུ་རུག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཅིག་ཨིན། ལ་དྭགས་རང་སྐྱོང་ཚོགས་པའི་ནང་ང་མི་མཐུན་སྡེ་འགོ་སྐྱོང་ཚེ་རིང་རྣམ་རྒྱལ་ལིས་དེ་རིང་ཆུ་ཤུལ་ལི་སྤྱི་འཐུས་དཀོན་མཆོག་བསྟན་འཛིན་ས་སྤོ་ལི་སྤྱི་འཐུས་སྨན་བླ་རྡོ་རྗེ་དང་སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ་གུན་དང་ཉམ་པོ་ཟུང་འབྲེལ་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་ལ་དྭགས་སི་ནང་ང་ཕྱག་ལས་མཛད་ཅེས་སི་ལས་སྣེ་དུས་ཚད་མགྱོགས་པ་ཚང་ཅེས་ཡོད་ཁན་བོ་ཁོང་ལ་དྭགས་པ་ཞིག་ཨིན་ཅེས་པོའི་བཞག་སྟེ་ལ་དྭགས་སི་མི་མང་གུན་ནི་དཀའ་ལས་འདོད་དོན་གུན་ཡུ་ཊི་ལ་དྭགས་ནི་ཀ་སེལ་ཐབས་མཛད་ཅེས་སི་ནང་ང་ཁོང་ངི་ཁག་ཆེན་མོ་ཞིག་ལེན་ཐུབ་ཅེས་ཡོད་ཁན་བོ་གཟིགས་ཏེ་ལ་དྭགས་སི་ནང་ང་ཕྱག་ལས་མཛད་ཅེས་སི་ཁོང་ངི་ལས་སྣེ་དུས་ཚད་པོ་སྐྱེད་ཅེས་སི་ཐོག་ག་སྣང་ང་སྐྱར་ཏེ་སལ་གོས་མོལ་ཏེ་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་ལ་ཞུ་བ་ཕུལ་ལ་མཛད་དོག། རང་སྐྱོང་ཚོགས་པའི་མི་མཐུན་པའི་སྡེ་འགོ་སྐྱོང་དང་སྤྱི་འཐུས་གུན་ནིས་ལ་དྭགས་རང་སྐྱོང་ཚོགས་པ་ལེ་དང་ཀར་གིལ་ལི་སྡེ་དཔོན་ཉིས་ཀོ་དང་ལ་དྭགས་སི་MP གུན་ནི་སང་འི་སྐོར་བོ་ཁག་ཁུར་པ་གུན་ཚུགས་པ་འཕྲོད་བཅུག་ཅེས་མ་ཚད་ལ་དྭགས་པ་མི་མང་གུན་སྒམ་ཡུལ་སོ་སོའི་འགོ་པ་མངའ་སྡེ་དབུས་སྐྱོང་དང་འཐུས་མི་གུན་ནི་སང་ལ་དྭགས་དབུས་གཞུང་མངའ་སྡེ་ཕན་ཐོགས་སི་ཕི་ཡ་སྐུ་ཞབས་རིག་འཛིན་བསམ་འཕེལ་ལི་ལ་དྭགས་སི་ནང་ང་ལས་སྣེ་དུས་ཚད་པོ་སྐྱེད་བཅུག་ཅེས་སི་ཐོག་ག་ཞུ་བ་ཕུལ་ལ་མཛད་གོས་མོལ་ཏེ་ཤུགས་རྒྱབ་པ་མཛད་དོག། ཀོ་བིད་19ནད་ཡམས་ནེ་ནད་པ་རྒྱལ་ཅེས་སི་ཚད་ལ་དྭགས་དབུས་གཞུང་མངའ་སྡེ་ནང་ང་བརྒྱ་ཐོག་ནེ་98དེ་ཀ་ལེབས་ཏེ་ཡོད་དེ་ནོག། དང་ལ་དྭགས་སི་ནང་ང་ཀོ་བིད་19ནི་ནད་པ་སོ་མ་དྲུག་ངོ་རྟགས་སོང་སྟེ་ནོག། འི་བོ་དང་ཉམ་པོ་ད་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་དག་ས་རིང་ལ་ལེ་རྫོང་ངི་ནང་ང་101 དང་ཀར་གིལ་རྫོང་ངི་ནང་ང་བཞི་བསྡོམས་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་105ཚུགས་པ་ལེབས་ཏེ་ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་མི་ཌི་ཡ་བུ་ལེ་ཊིན་ནང་བཞིན་དང་ལ་དྭགས་སི་ནང་ང་ནད་པ་གཉིས་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། ལེ་གནམ་གྲུ་ཐང་ངི་ཀ་དང་བེས་པ་847 དང་ཁལ་རྩེ་ཅེག་པོསྚ་ཀ་བེས་པ་72 གུན་ལ་སི་ཀྲི་ནིང་ཅོས་ཏེ་ནོག། དག་ས་རིང་ལ་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་དགུའ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། IRP25th Battalion ནི་ཀོན་སི་ཊེ་བལ་འཕྲིན་ལས་རྣམ་རྒྱལ་དུས་ཉུང་ངུན་ཞིག་ཚུགས་པ་སྙིང་ཟུག་ནམ་སྟེ་སྟིང་ནེ་འི་ནལ་ཟླའི་ཚེས་8དེ་ཞག་ག་གྲོངས་ཏེ་ཨིན་པིན། དེ་རིང་ཁོང་ངི་སྤུར་ལ་མེ་ཕུལ་ལི་ཞག་ག་ལ་དྭགས་པུ་ལིས་སིས་ཁོང་ང་གཱཌ་ཨོཕ་ཨོ་ནར་སལ་ཏེ་ཨིན་ནོག། འི་དུས་ADGP SS ཁན་ཌ་རེ། SSP ར་ཇིབ་པཱན་ཌེ། IRP25th Battalion ནི་ཀོ་མན་ཌེནྚ་བསྟན་འཛིན་ནོར་བུ་དང་གཞན་པུ་ལིས་སི་དཔོན་པོ་རྒན་པ་གུན་ཐུགས་ས་མཛད་དེ་ནོག། ལ་དྭགས་པུ་ལིས་སི་ADGPས་སྐུ་གཤེགས་སི་ནང་མི་གུན་དང་ཐུག་ག་མཛད་དེ་ཤ་ཚ་ངོན་ཅུག་གིན་ཅིག་སེམས་གསོ་ཅུག་ག་མཛད་དོག། ཡང་གྲོངས་ཁན་ནི་ནང་མི་གུན་ལ་དྭགས་པུ་ལིས་པ་རི་ཝར་རི་ཁག་ཅིག་དུས་རྒྱུན་ལ་ལུས་ཤེས་ཨིན་ནོག་མོལ་ལིན་ཅིག་ནང་མི་གུན་ལ་ཅི་ས་ཅི་གོས་སི་རོགས་རམ་སལ་ཅེས་ཨིན་མོལ་ཏོག། ཁོང་ངིས་IRP25th Battalion ནི་ཀོ་མན་ཌེནྚ་ལ་གྲོངས་ཁན་ནི་ཕི་ཡ་ཀམ་པེ་ཤ་ནེཊ་ཨེ་པོའིནྚ་མེནྚ་ཐེ་ཏེ་ཐོབ་འོས་ཚང་མ་ཆ་ཚང་ཐོབ་ཅུག་གོས་མོལ་ཏེ་བཀའ་སལ་ཏོག། ཀོ་བིད་19ནི་ནད་པའི་གྲངས་ཀ་དང་དེ་རིང་ང་ཡུལ་གང་པོ་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་ནང་ངའང་རྒྱས་སིན་ཡོད་དེ་ཨིན་ནོག། འི་བོ་སྣང་ངེ་ན་བོར་ཏེ་ལེ་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུ་སེར་རྫོང་ངི་ནང་ང་ནད་ཡམས་འགོག་ཐབས་སི་ཕི་ཡ་དབུས་གཞུང་མངའ་སྡེའི་ཕྱོགས་ནེ་ཀོ་བིད་དི་ཁྲིད་ཐིག་དང་SOP སྤེལ་ཏེ་ཡོད་ཁན་གུན་ནི་ཀ་རྫོང་ངི་མི་མང་གུན་ཕི་ལོག་ནེ་སྐྱོད་དེ་ཡོད་ཁན་སྐོར་ཡངས་པ་དང་ལ་པ་གུན་སློབ་གྲྭ་ཁང་གུན་སྐོར་ཡངས་ལས་ཁག་དང་འབྲེལ་ཡོད་མི་མང་གུན་ཚང་མ་ལ་ཤང་སྐུལ་མཛད་དེ་ཅིག་ནད་ཡམས་ནེ་རང་གཞན་ཚང་མ་སྐྱོབས་ཏེ་བོར་ཅེས་སི་ཕི་ཡ་ཁ་རས་སལ་ཅེས་བར་གྱང་བོར་ཅེས་ཕི་ལོག་ནེ་སྐྱོད་ཁན་གུན་ནིས་RT-PCR རི་ནེ་གེ་ཊིབ་རི་པོརྚ་ནམས་ཏེ་སྐྱོད་ཅེས་དང་ཨེབ་རིལ་ལི་ཟླའི་ཚེས་1ནེ་ཕར་ལ་དགུང་ལོ་45སང་ཆེ་ཡ་ཁྲུམ་མི་ཚང་མའང་ཁག་ཅན་ཅོས་ཏེ་ཀོ་བིད་ཝེག་སིན་སལ་ཅེས་སི་སྐོར་ལ་སལ་པོ་ཅོས་ཏེ་ཡོད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན་ཀ་ས་ཏ་འབྲེལ་ཆད་ས་ན་མཛད།